ฮัลโหลอารมณ์ไม่เป็นไรบ้างทีนี้ดีไซน์มาจะบอกนี่เดี๋ยวพี่เดี๋ยวบอกเนาะสุดยอดทีนี้ก็ดีไซน์ฟอทโต้ชูปีได้สกินแคร์เรื่องรูทีนเลโก้เปียบยาไปต่อมาแบบพี่ป้าเลยโอเคยังส่งถ้าก็ไม่เก็บพี่เนี่ยบอกเนาะพอมาส่วนยังดีไซน์ก็เลยลงมือไม่เก็บกูยันหน้าบอกมาตอนนี้ของข้าเราอยู่มาใจบอกเนาะเช่นเช่นลงมือฟอทโต้ชูปีไปได้ลบปีบีสุดาเนี่ยเช่นเช่นเด็ดเด็ดเช่นสีเนี่ยบอกเนาะสุดยอดดีไซน์ก็ทีนี้อะไรจงเนาะดีไซน์ยังดี after shooting skincare routine นี่กูลบยาไปแล้วบ่เนาะแต่ถ้าเอาส่งดีไซน์รู้ที่ cleansing family เนี่ยยังส่งยันหน้ากูเปียเอาลูกไม่เก็บเดียวยังเช่าไรไหมดีบ่เนาะดีไซน์รู้ลูกไม่เก็บนี่ไงเลยอะไรดูส่วนยังยูยูมาสลาวันได้จ้ารอดีไซน์นี่เนี่ยจ้ารอมาเปียเอาลูกแค่จ้าลูกบ่เนาะดี waterproof เช่นเด้ mascara ดีคุณอาเปียลูก mascara มาเปียเอา primer ดีเลยถ้าทาราสูรบ่เนาะทาลีดีกูเลยกูกูเนี่ยพี่อ๋อเราอยู่ยันหน้าอย่างนี้ปุ๊บสวยเสียมันรู้เอาลูกดีไซน์ก็รอดีลูกสีบ่เนาะ cleansing balm เลยยาเด้ cleansing oil เลยยาเด้เราอยู่สี type นี้ดีเนี่ยต้องมีมาเพื่อใครสิชินเด้บ่เนาะดีบ่เนาะยันลงว่า mascara ดีกูเช่นเด้ขามาเลยคู่ดีไซน์จะทาตัวมีบ่เนาะเนี่ยสิชิชินเลยทาพี่อ๋อเช็ดบ่เนาะบางมือยันจ้ารอมีต่างมือจุดดำมีเช่นเด้เนี่ยพี่อ๋อจ้ารอมีลงตัวไวเลยยี่จ้าเลยยันเทียนเด้บ่เนาะพี่เนาะดีไซน์ก็มีหน้ากูยี่ลินเนสพี่อ๋อดีสีเดียวยี่เพียวเลยพี่เนดีมาสลาวันดาบ่เนาะมาสลาวันดาเนี่ยญะลงนาลีดิโกเปียมิออมาဖြတ်ပြီးတယ်ဒီစားတော့ဘောเนาะဒီဒဘယ်ကလင်းစင်းอ่ะအရင်အရေးကြီးရေဘောเนาะအဲ့ဒါမှလည်းမျက်နှာအမြဲတမ်းကြည်နေမယ်မဟုတ်ရင်ကြတော့မျက်နှာအညစ်ကြေးတွေอ่ะလေမမြင်နိုင်တဲ့နေရာတွေမှာကျန်နေတတ်တယ်ဘောเนาะဆိုတော့ဒီစားအနေနဲ့ကဒါကလင်းစင်းอ่ะဒါမျိုးအမြဲတမ်းလုပ်ဖြစ်တယ်ဘောเนาะโอเคလုံးဝပြောင်းသွားပြီဆိုတဲ့အချိန်ကျရင်မျက်နှာလေးတင်လိုက်မယ်ဒီစားခုသုံးတဲ့ဒီ your skin က moisturizing facial foam လေးကလေသူကအဲ့လိုမျိုးအခုအဆောင်လေးဆိုတော့ဆောင်းလေးလည်းဝန်ခံနေပေါ့နော်ဆိုတော့မျက်နှာအဲ့လိုမျိုးအရင်ချောက်တတ်တဲ့သူတွေတော့ကိုအဆင်ပြေတယ်သူကဘယ်လိုပြောရမလဲဆိုရင် dry skin အများစုနဲ့ပိုပြီးတော့မှကိုက်တယ်ပေါ့နော် moisturizing ဟိုအဓိကထားပေးပြီးတော့မှသူကလုပ်ပေးထားတာဆိုတော့ပေါ့နော်သူ့မှာက4မျိုးရှိတယ် whitening ဆိုပြီးအဝိုင်အောင်လေးလည်းရှိတယ်ပြီးတော့ဒီအဆင်းရောင်လေးက moisturizing ပေါ့နော်နောက်ပြီးတော့ collagen ကကျတော့ band ရောင်လေးပေါ့နော်ဒီစကားကြတော့ wash and တမားတွေအတွက်အစိမ်းကြီးရောင်လေးပေါ့နော်သူပြောမယ်ဆို၄မျိုးလာတယ်ဒီစားခုသုံးတဲ့ဟာလေးက moisturizing facial foam လေးပါပြီးတော့သူကဒီပေါ့နော် hydrating booster cleanser ဖြစ်လို့လေပုံမှန်ဒီမျက်နှာတစ်တီထွက်ပို့ပြီးအဆိုးဓာတ်ကိုဖြည့်ပေးရပေါ့နော်ဒါဒီစားမျက်နှာတစ်ပြီးရောမှာမျက်နှာဘာမှမလိမ့်ခင်တော့မှာမျက်နှာ6မနေပဲနဲ့ဆူဆူလေးဖြစ်နေတယ်အီအီလေးပေါ့နော်ဘယ်လိုမျိုးကြီးတင်းပြီးရောမှာလေ6ကပ်ပြီးအဲ့လိုမျိုးဖြစ်တော့တာမျိုးမဟုတ်ဘူးမျက်နှာပေါ်မှာအဆိုးဓာတ်လေးဗာကျန်နေရတယ်ပေါ့နော်โอเคမျက်နှာတိပိပိဆိုတော့ねဒီသားကတော့ skin care step တွေကိုအများကြီးမလုပ်တော့ဘူးပေါ့เนาะဘာဖြစ်လို့လဲဆိုတော့ညချိုင်လည်းတစ်ခေါက်မျက်နှာထပ်တည်ရမယ်ဆိုတော့အခုလောလောဆယ်ကအိမ်မှာပဲနေမယ်ဆိုတော့ toner ရဲ့ဒီ moisture ရဲ့ sunscreen လေးရဲ့နောက်ပြီး lip balm လေးနဲ့ပေါ့เนาะဒီသားကတော့ဒီလိုမျိုးအပြင်မသွားတဲ့နေ့တွေဆိုရင်အပြင်မသွားတဲ့နေ့တွေ vlog အိမ်မှာပဲရိုက်တဲ့နေ့တွေဆိုရင်တော့ makeup ဖြတ်ပြီးတိုင်းဒီ skin care step simple ဖြစ်တဲ့ step လေးတွေကိုပဲတိကျလေးလုပ်ပြီးဖြစ်တယ်ပေါ့เนาะโอเคဒီနေ့ဗီဒီယိုလေးကဒီလောက်ပါပဲရှင်နောက်ထပ်ဗီဒီယိုလေးမှာထပ်ပြီးတွေ့ကြမယ်เนาะအားလုံးပဲတတ်တာ